སློབ་ཕྲུག་ཨང་དང་པོ་གཉིས་པ་གསུམ་པ་ཐོབ་མཁན་རྣམས་ལ་གསོལ་རས་དང་གཞན་རྣམས་ལ་ཨང་ཐོབ་ཤོག་ལྷེ་སྩལ་གནང་རྒྱུ། མཛད་རིམ་གསུམ་པ། སློབ་དཔོན་ཀུན་ལེགས་རྡོ་རྗེ་མཆོག་ནས་བཀའ་སློབ་གསུང་བཤད་གནང་རྒྱུ། དུས་ཡུན་སྐར་མ་10། མཛད་རིམ་བཞི་པ། སློབ་དཔོན་ཨོ་རྒྱན་ཉི་མ་མཆོག་ནས་བཀའ་སློབ་གསུང་བཤད་གནང་རྒྱུ། ང་བཅས་ཀྱིས་འོ་ད་ང་ག་ཅི་སྨོ་རབ་བྱུང་བ་ཅིན་ནི་ང་བཅས་ཀྱིས་ཡི་དམ་དེ་ཚུ་དངོས་སུ་གཟིགས་ནི་གི་དང་དཔེ་དེ་ནི་བྱུང་བ་ཅིན་ང་གིས་འཆི་མེད་སྒྲོལ་མ་སྐུ་གསུང་ཐུགས་སུ་བ་ཅིན་མ་བྱུང་སྟེ་འབད་རུང་ང་གིས་དེ་སྦེ་ཁོ་རའི་ཡི་དམ་དེ་སྔགས་འཆི་མེད་སྒྲོལ་མ་ཅིག་ང་གིས་སྒྲུབ་ཚུགས་པ་འབད་ནི་མས་ཟེར་ཐོག་མཐའ་བར་གསུམ་དུ་ཡ་ཨ་ནི་འདི་ང་བཅས་ཀྱིས་འབད་ཚུགས་པ་འབད་རུང་ངེས་པར་དུ་ང་བཅས་ཀྱིས་སྒྲུབ་པ་འགྱོ་ཚུགས་རུང་སྨོ། ད་ཕལ་ཆེར་ད་འགྱོ་མི་སྲིད་པ་ཡང་མི་སྲིད་པས་ལགས་སྨོ། ཡི་དམ་ལ་ཞལ་གཟིགས་གཟིགས་ང་བཅས་མི་སྲིད་ཟེར་ར་ང་བཅས་ཀྱི་ནང་དེ་ལ་བློ་དོགས་ཤར་ནི་འོང་བ་འབད་མི་སྲིད། ད་ང་གིས་འབད་མི་ཚུགས་ང་མི་ལྕོགས་ཟེར། ཁྱོད་ང་གིས་འབད་སྲིད་ཟེར་མི་དེ་ང་བཅས་ཨ་ནི་སྤོབས་པ་དེ་ཅིག་ལུ་སྐྱེ་དགོ་ནང་དུ་རེད་ལགས། ད་ཨ་ནི་སྦེ་འདི་གིས་ཁྱེད་ཅག་གི་ནང་ན་འགྱོ་སྟེ་འབད་རུང་ང་བཅས་ཀྱིས་དང་པོ་ར་བླ་མའི་མིང་ལ་ལུས་ལ་སྐད་གྲགས་ཀྱི་ནང་སེམས་ལ་པགས་པ་ཆགས་ཟེར། ད་ཨ་ནི་སྦེ་འདི་གིས་ཧེ་མ་ལས་ཁོ་ད་ང་སྒྲུབ་ཁང་ཅིག་ཟེར་དོ་མེན། ང་སྒྲུབ་ཁང་ཟེར་མི་རང་དོན་རྐྱངམ་ཅིག་མེན་མས། གཞན་དོན་སེམས་ཅན་ཐམས་ཅད་ཀྱི་དོན་དུ་ད་རེས་སྐལ་བཟང་དུས་ཚོད་བཟང་པོ་ཨ་ནི་ཐོབ་མི་འདི་ང་གིས་ཚོགས་ལམ་གྱི་ལྟ་བ་ཆུད་ཟོས་མ་བཏང་བར་ང་གིས་ཕ་མ་འགྲོ་བ་རིགས་དྲུག་སེམས་ཅན་ག་ར་གི་དོན་དུ་ང་གིས་སྐལ་བཟང་གི་དུས་ཚོད་འདི་ང་གིས་དོན་དང་ལྡན་པ་ཅིག་ང་གིས་སྒྲུབ་ཐུབ་པ་འབད་ནི་མས་ཟེར། ཨ་ནི་གིས་ང་བཅས་ཀྱིས་ཀུན་སློང་བཟང་པོ་ཧེ་མ་སྦྱོང་དགོ་གལ་ཆེ་ཏོག་ཏོ་ཨིན་མས། ཀུན་སློང་བཟང་པོ་འདི་མ་སྦྱོང་བར་ཀུན་སློང་ངན་པ་འདི་ཧེ་མ་སྦྱོང་བ་ཅིན་ཏེ་རྟེན་འབྲེལ་འཁྲུལ་ང་བཅས་སྨོ། དེ་ལས་འབད་རུང་ང་བཅས་ཀྱིས་ཐེ་ཞུ་བ་མ་མེད་དེ་ང་བཅས་ཀྱིས་སྤྱིར་བཏང་ང་བཅས་ཀྱིས་ད་དམིགས་ཡུལ་འདི་ད་ང་བཅས་ཀྱིས་གང་དྲག་གང་ཟབ་སྦེ་ད་ཕྱག་ཞུ་ནི་གི་ཞབས་ཏོག་ཞུ་ནི་གི་དམིགས་ཡུལ་བསྐྱེད་དེ་འོང་ཡི། དེ་འོང་ནི་འབད་ས་ཅིག་རུང་ད་སོ་སོ་སྐྱེ་བོ་འབད་མི་དེ་གི་སྐྱོན་གྱིས་སྦེ་དབང་གིས་སྦེ་